ສະຫວັດດີຄັບທ່ານຜູ້ຊົມ ຄືຜົມມານັ່ງຕາກແດດນະຄັບ ຄືຜົມມານັ່ງຢູ່ໄງ ຄືຜົມຢາກຂາວ ຜົມຕ້ອງມາອົບຜິວ ທີ່ນີ້ແດດຮ້ອນທີ່ສຸດ ຄືຜົມນອນກໍເປັນເວລາຈັກ 1 ຊົ່ວໂມງແລ້ວນະທ່ານຜູ້ຊົມ ຄືຜົມສັ່ງອາຫານມາຈາກປະເທດລາຊາດ້າ ຈາກບໍລິສັດອີ່ຫຍັງເກາະ ບໍລິສັດອິນເດນະທ່ານຜູ້ຊົມ ຜົມສັ່ງໝາກພ້າວສອງແກ່ນກັບປາປາລິນມາສອງຖົງຢາງນະທ່ານຜູ້ຊົມ ມູນລະຄ່າມັນກໍປະມານ 78 ກວ່າລ້ານບາດນະທ່ານຜູ້ຊົມ ດຽວຜົມຈະໄປທຳການທຳເມນູທີ່ສຸດແປກປະຫຼາດທີ່ສຸດນະທ່ານຜູ້ຊົມ ຈະເປັນຢ່າງໃດນັ້ນໄປດູເລີຍ. ຕາມມາເລີຍນະທ່ານຜູ້ຊົມ. ເຫັນໄໝ ມັນຄືໝາກພ້າວກັບປາປາລິນມານະທ່ານຜູ້ຊົມ ຜົມສັ່ງມາກໍເປັນເວລາ 2 ເດືອນກວ່ານະທ່ານຜູ້ຊົມ ມັນຄືໝາກພ້າວສາຍພັນໃໝ່ນະ ດຽວເຮົາຈະໄປທຳການທຳເມນູໃໝ່ນະທ່ານຜູ້ຊົມ ເຫັນໄໝ ມັນຄືປາປາລິນມາກັບໝາກພ້າວແຈ້ ດຽວເຮົາຈະໄປທຳການກິນ. ຄືຕອນນີ້ເຮົາກໍດັງຟືນເປັນທີ່ຮຽບຮ້ອຍແລ້ວນະທ່ານຜູ້ຊົມ ຄືວິທີຕໍ່ໄປ ຂັ້ນຕອນຕໍ່ໄປເຮົາຕ້ອງທຳການປອກໝາກພ້າວກ່ອນ ໂບະໝາກພ້າວນະ ສັບຜົມເຂົາຮຽກໂບະໝາກພ້າວ ເຮົາຕ້ອງໂບະນະ ມັນໄມ່ເຂົ້ານະ ມີດອັນນີ້ ມີດອາຄົມ ເຮົາຕ້ອງໂບະໝາກພ້າວກ່ອນ ເມນູສຸດແປກປະຫຼາດໄງທ່ານຜູ້ຊົມ ເຮົາຕ້ອງທຳການປອກໝາກພ້າວ ໝາກພ້າວມັນຈະໄມ່ແກ່ປານໃດນະທ່ານຜູ້ຊົມ ຕ້ອງໝາກພ້າວພໍດີ ພໍດີກິນນະທ່ານຜູ້ຊົມ ຕ້ອງທຳໃຫ້ມັນເໝືອນໝໍ້ໄງທ່ານຜູ້ຊົມ ແລ້ວເຮົາຈະເອົາປາມາມ່າໃສ່ ປາປາລິນມາ ເກືອບລືມ ໂອ້ໂຫ ເປັນອະໄລທີ່ຄ່ອນຂ້າງຟຽວຟ້າວເຫຼືອເກີນທ່ານຜູ້ຊົມ ເຫັນໄໝ ມັນມີນ້ຳນຳ ຕໍ່ໄປເຮົາກໍຈະເອົາຕັ້ງໄຟນະທ່ານຜູ້ຊົມ ແລ້ວເຮົາຕ້ອງເອົານ້ຳອອກນິດໜຶ່ງ ຕໍ່ໄປເຮົາກໍເຮົາທຳໃຫ້ເໝືອນໝໍ້ໄງ ແລ້ວເຮົາກໍເອົາມາມ່າໃສ່ ປາປາລິນມາ ດຽວຜົມຈະແກະປາປາລິນມາໃສ່ນະທ່ານຜູ້ຊົມ ນີ້ມັນກໍຄືປາປາລິນມາ. ເມນູ ນີ້ກໍຄືເມນູໃໝ່ນະ ເຮົາຈະໃສ່ເຄື່ອງນຳນະ ເປັນອະໄລທີ່ຄ່ອນຂ້າງຈະອະລ່ອຍນະທ່ານຜູ້ຊົມ. ແລ້ວກໍເອົາເຄື່ອງໃສ່ ແລ້ວກໍທຳການຄົນ. ຕໍ່ໄປເຮົາກໍຕ້ອງລໍໃຫ້ມັນສຸກກ່ອນນະທ່ານຜູ້ຊົມ. ດຽວມາດູວ່າມັນຈະເປັນຍັງໄງ. ເກີນທ່ານຜູ້ຊົມ ຄືຜົມລໍມາກໍເປັນເວລາຫຼາຍຕື້ກວ່າຊົ່ວໂມງເຕີບນະທ່ານຜູ້ຊົມ ຄືມັນຍັງໄມ່ສຸກເລີຍ ຄືເຮົາຕ້ອງລໍໄປຈົນກວ່າມັນສຸກນະທ່ານຜູ້ຊົມ ເຮົາຕ້ອງ ຈັງຫວະທີ່ລໍ ເຮົາຕ້ອງທຳອະໄລສະໜຸກໆໃຫ້ທ່ານຜູ້ຊົມເບິ່ງກ່ອນນະທ່ານຜູ້ຊົມ ດຽວຜົມຈະມາຮ້ອງເພງຂະເໝນໃຫ້ທຸກຄົນຟັງນະ ຂະເໝນ ຊື່ເພງມີຢູ່ວ່າ ອີປູນຳເສົານະທ່ານຜູ້ຊົມ ດຽວເຮົາຕ້ອງຫາໄມກ່ອນ ນີ້ຄືໄມຂອງຜົມ ຄືອາວຸດໄມ ດຽວເຮົາຈະຮ້ອງເພງໃຫ້ທ່ານຜູ້ຊົມເບິ່ງນະ. ນະ ເພງນີ້ທ່ານຜູ້ຊົມ ສົມໃຈປານໃດແນງອີກ ດຽວເຮົາຈະຢອດຜັກທຽມກ່ອນນະທ່ານຜູ້ຊົມ ເຮົາຕ້ອງມີເອຟເຟັກກະນຳ ເຮົາຕ້ອງໃຊ້ເອຟເຟັກໃນການຢອດຜັກຫອມເຕັມ ນີ້ທ່ານຜູ້ຊົມ ເຮົາຕ້ອງຢອດໃສ່ ຈົບແລ້ວທ່ານຜູ້ຊົມ ຄືຕອນນີ້ມັນກໍສຸກເລີຍນະ ຜົມຮ້ອງເພງຈົນເມື່ອຍເລີຍ ດຽວເຮົາຈະມາທຳການກິນນະທ່ານຜູ້ຊົມ ເຮົາຈະມາທຳການປຸງກັນນະ ຄືມັນສຸກແລ້ວທ່ານຜູ້ຊົມ ດູ ດຽວເຮົາຈະປຸງ ດຽວເຮົາຈະປຸງໄປໃຫ້ທ່ານຜູ້ຊົມເບິ່ງນະ ດູໜ້າຕາມັນ ເຮີ້ຍ ກ້ອງເຂົ້າມາໃກ້ໆແດ່ ດູໜ້າຕາມັນ ມັນເປັນຕາທານມາກເລີຍທ່ານຜູ້ຊົມ ຕໍ່ໄປເຮົາກໍຈະທຳການກິນນະທ່ານຜູ້ຊົມ. ເຮົາຕ້ອງທຳການກິນນະ ດຽວຜົມຈະທຳການກິນໃຫ້ທຸກຄົນເບິ່ງ ດູ ມັນເປັນຕາໜ້າທານມາກເລີຍ ນີ້ມັນກໍຄືຕົ້ມຢູ່ໃນໝາກພ້າວນະທ່ານຜູ້ຊົມ ເຫັນໄໝ ມັນເປັນຕາໜ້າທານມາກເລີຍ ນີ້ກໍຄືຊ້ອນຂອງຜົມ ຜົມສັ່ງມາຈາກປະເທດອິນເດຍນະທ່ານຜູ້ຊົມ ມັນກໍລາຄາມັນກໍລາວໆປະມານຕື້ກະກີບນະທ່ານຜູ້ຊົມ. ນີ້ຄືຕະກຽບຂອງຜົມ ມັນກໍປະມານແສນກວ່າບາດນະທ່ານຜູ້ຊົມ ດຽວເຮົາຈະມາທຳການກິນກັນເລີຍນະທ່ານຜູ້ຊົມ. ອຸ້ຍ ບັກຄັກໆນີ້ທ່ານຜູ້ຊົມ ອູ້ ຄືບໍ່ໄຫຼຫວາ ອູ້. ອະລ່ອຍມາກເລີຍທ່ານຜູ້ຊົມ ແຊບອີ່ຫຼີນີ້. ມາເດີພີ່ນ້ອງ ເວົ້າພາສາບໍ່ໄດ້ໄປນຳໄດ໋ນີ້. ມາເດີ ມາເດີ ໃຫຍ່ຢູ່ໜ້າຄືເກົ່າເລີຍນີ້ ເບິ່ງແມ່ພີ່ນ້ອງ. ອູ້. ມັນຫວານມາກເລີຍນະທ່ານຜູ້ຊົມ ຜົມຂໍປ່ຽນພາສາກ່ອນ ເມື່ອກີ້ນີ້ຜົມເປັນບົວໄລນະ ດຽວຜົມຈະເປັນ ຜົມປ່ຽນພາສາກ່ອນ ເຫັນໄໝ ມັນຫວານມາກເລີຍນ້ຳມະພ້າວ ຖ້າມີມີດນີ້ເຮົາເຈາະເອົາມະພ້າວມາກັບກໍໄດ້ນະ. ຄືມັນຫວານມາກ ເຮົາໄມ່ຕ້ອງໃຊ້ກະທິກໍໄດ້ ເຮົາໃຊ້ແຕ່ນ້ຳມະພ້າວ ກໍສາມາດອະລ່ອຍໄດ້. ກໍມີແຄ່ນີ້ແຫຼະນະທ່ານຜູ້ຊົມ ຄືໃຜຢາກ EP ໜ້າ ໃຜຢາກໃຫ້ຜົມຮ້ອງເພງອະໄລ ກໍສາມາດຄອມເມັນໄວ້ໃຕ້ຄລິບໄດ້ນະທ່ານຜູ້ຊົມ. ຄືຜົມທົນໄມ່ໄຫວແລ້ວ ຫິວມາກ ຄືມັນອະລ່ອຍມາກເລີຍທ່ານຜູ້ຊົມ. ດຽວຜົມຈະກິນກ່ອນນະ. ກໍຈົບພຽງເທົ່ານີ້ແຫຼະ ບາຍບາຍ. ນີ້ແຊບອີ່ຫຼີນີ້ ຢູ່ໄຮ່ຢູ່ນາຄືເກົ່ານີ້. Everything that I damn well please. I don't give a damn if you all listening to me, 'cause I run it. I'm the only one that really want it. I'm the only one that's really on it. I'm just being honest. I'm just doing everything I promise, 'cause I want it bad enough that I'ma make it as an